ምን አስመረ ለመርከዙ ተለፍዝዮን ኤረትርያ ሰላመትነ ዲብ እንቀድም፣ እግል ለሰዓት እለ ለዳለ አክባር ለአቀድም እግልኩም ረመዳን መሐመድ ኑር ተይበነ። ከሰልፍ አርእስ አክባር። እት ሻምበቆ ጌማም ተዕሊም ገብአ። ወራታት ዲፕሎማስየት ሸዐብ ሰኒ ልሄርር ሀላ። እት ባጽዕ ሰሚናር ሸባባት ጋየሰ። ግብለት ሱዳን እትፋቅየት ሰላም ሰርግል። እት ኬንያ ነድ ደረር ክምሰል ሰበበ ሸርሕ ሀላ። ሩስየ ወአሜሪከ ዕላቀተን እግል ለተርደ ከድመ ሀለየ። ዲብ ምዴርየት ሻምብቆ ሓለት መዳርስ ወዐመልየት ተድሪስ ወድረሶት ለቀይም መስኡሊን እዳራት ደዋይሕ፣ ሙደረእ ወወካይል መአሰሳት ሕኩመት ለአሻረከው እቱ ልቃእ ገብአ። መስኡል መክተብ ውዛረት ተዕሊም ዲበ ምዴርየት መምህር ተስፋሚካኤል አርአያ ዲበ አስመዐየ ከሊመት፣ ዲበ ምዴርየት መሻረከት ዲብ ዐግሎ ተዕሊም እብ ዓመት ናይ አንሳት ህዬ ፍንቱይ እግል ትዕበ ልትነሰእ ለጸንሐ መባደራት ወፍገሪቱ ክመ ልትሐዜ ሰበት ኢኮን፣ እበ ትደቀበት መትነዛም እግል ልትከደም እተ ትፋቀደ። ሙደራእ ዲበ ቀደመው ተቅሪር፣ ዲብ መአሰሳት ተዕሊም ለሀለ መሐገዝ አላት ወለኢተመ ብንየት ተሕትየት፣ ዲብ ዐመል ድሪስ ወድረሶት መታክል ገብእ ሰበት ሀለ መትሐሳር እግል ልትሀየቡ ተሐሰበው። ሙዲር ምዴርየት ሻምበቆ አሰይድ ካሕሳይ አስራት እብ ጀህቱ፣ ሙጅተማዕ ዱሉይ እግሉ ለሀለ በክት ተዕሊም እብ ዋጅብ እግል ልትነፈዕ እቡ ለገብአ ትፋጾት እግል ልደቅብ እንዳ ትፋቀደ፣ መጋድዕ መአሰሳት ተዕሊም እብ መሻረከት መዕያ እግል ልትመም እግል ልትከደም ክምሰልቱመ አብርሀ ሀላ። ምዴርየት ሻምበቆ ምን ረውደት እስክ ካልኣይት ደረጀት ለለአደርሰ 17 መድረሰት ለትከምክም ምዴርየት ተ። ዲብ እስራኤል፣ አውስትራልያ ወድወል እስካንዲኔቭያ ለነብሮ መዋጥኒን እትለ አያም እተ ሰርገለው በርናምጅ ዲፕሎማስየት ሸዐብ፣ ገለዶም እግል አትመሞት ፊነ ሹሀደ አትሐደሰው። ስካን አውስትራልያ ወእስራኤል እብ መናሰበት 20 ዩንዮ ዲባ ወደዉ ፊቃዶ ሐበን፣ ዝያድ 62000 ዶላር ወ13200 ሽከል እግል ሰንዱቅ አማነት ሹሀደ ትበረዐው። እብ አሳስ እላ በጽሐተነ ሐብሬ፣ ኤረትርዪን ስካን መልበርን 18185 ዶላር፣ ስካን ሲድኒ 3010 ዶላር፣ ስካን አድላይድ 4161 ዶላር፣ ስካን ብሪዝበን 2617 ዶላር፣ ደሊና ወሃብ ለትትበህል ጅነ ህዬ 160 ዶላር፣ ዲብ ጎልድ ኮስት ለነብሮ ህዬ 2000 ዶላር፣ እብ ዓመት ዝያድ 30000 ዶላር ትበረዐው። ለመዋጥኒን እብ ተውሳክ 14 ዓይላት ሹሀደ እግል ልርፍዖ መስኡልየት ክምሰል ረፍዐው ምን አውስትራልያ ለበጽሐተነ ሐብሬ እብ ድግማን ተፍህም። እት እስራኤል ለነብሮ ኤረትርዪን ለትበረዐው ህዬ፣ ጃልያት ኤረትርዪን ዲብ ኢላት 12000 ዶላር፣ አንሳት መዲነት ኢላት 4500 ዶላር፣ አንፋር መሕበር ፍኖተ ሰማእታት ዲብ ረአስለ 150 ዓይላት ሹሀደ እግል ልርፍዖ ለነስአወ መስኡልየት 15000 ዶላር፣ እብ ዓመት 31500 ዶላር ቱ። እምበል ሙሽተርከት ለእብ መናሰበት 20 ዩንዮ ለገብአት ዝክረት ሐበን ለፈግረ 13200 ሸክል ወ505 ዶላር እግል ሕድ ለሸብህ ሀደፍ ትበረዐው። እት ወራታት ዲፕሎማስየት ሸዐብ ብዕድ 14ይ ሙእተመር ርያደት ኤረትርዪን ስካን እስካንዲኔቭያ ምን ዮም 21 እስክ 23 ዩንዮ ዲብ ስቶክሆልም ሽዌደን ገብአ። ሀደፍ ለመህረጃን አምር ወውሕደት መዋጥኒን እብ ዓመት ናይ አጀኒት ወሸባባት ህዬ ፍንቲት እግል ልደቅብ ወእብ ውፋቅ ፍቲ እግል ልትበነው ክምሰልቱ ለትነዘመ ለሐብሬ እብ ድግማን ወዴሕ። ባጽዕ ሰሚናር ሸባባት ገብአ። ሰክርቴር ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ቅብለት በሐር ቀያሕ አሰይድ ሀይሌ ተወልደብርሃን፣ እግለ ሸቃለ ሸባባት ዲበ መዲነት ባጽዕ ዶር ሸባባት ዲብ ቅደይ መርሐለት እቡ ለከስስ ሰሚናር ሀባ። ዲበ እት ዮም 27 ዩንዮ ለገብአ ሰሚናር፣ አሰይድ ሀይሌ ሓድር ተጠውራት መንጠቀት ወዐለም ለከስስ ተውዴሕ ሐቆ ለሀበ፣ ብንየት ፋዝዕ ወአምር ካፊ ለጸብጠ ሻብ አሳስ አድምዖት በራምጃት ብነ ወጠን ሰበት ቱ፣ መትሐሳር ዐቢ ህዩቡ ክምሰል ሀለ ሸርሐ። አሰይድ ሀይሌ ደንጎባ ዲብ ኩሉ መጃላት ብቅዓም ወመሰል ሰኔት ላቶም ሸባባት እግል ልትበነው መዓወነት ክለን ጀሃት ሕኩመት ክምሰል ጠልብመ ህዬ አፍሀማ። እት ምዴርየት ምን ሐይሊ ዲብ አወለይት ሰር ሰነት እግል ልሰርገል ለትኤተነ በርናምጅ ዐማር ሰኒ ገይስ ክምሰል ሀለ ተሐበረ። ሙዲርላ ምዴርየት አሰይድ አብርሃም መኮንን ምስል ሸዐብ ዲበ ወደየ እጅትማዕ፣ ለሽቅል አሽራም፣ አስነዮት አግቡይ ወሱቅ አፍሱል መዳርስ ለከምክም ሽቅል ዲበ ተሐደደ እግሉ ወክድ ልሰርገል ክምሰል ሀላመ አብርሀ። ዲብ እዳረት ደዋይሕ ዐዲ ቆዶ፣ ጣፋ ወአኩዶ ብዑር ልሸቀል ሀላ ሽራም ዲብ ደረጀት ተሚም ባጽሐት ሀላ። እብ ሸርከት ብና ብዶ ለሸቄት ምን እምነ ሐይሊ ዲብ ዐዲ በሐልያይ ለተበጽሕ ገበይመ ቅሩብ ክምሰል ህሌት ማፍሀመ። እምበል እሊ ዲብላ ትፈናተ ድዋራት ለሀላ መዳርስ እብ መባደረት ሸዐብ ልሸቀል ሀላ። መስከብ መደርሲን ወአፍሱል ወምስተርሓት እግሉ ለገብእ ወሱክ አፍሱል እብ ሕድ ለሸብህ ገበይ ልሰርገል ክምሰል ሀላመ ህይ አፍሀመ። መስኡል ፈሬዕ ወዛረት ሐርስ ዲበ ምዲርየት አሰይድ መንግስት አታ ብጣዕሜ እብ ጀህቱ ሐረስቶት ለቡቱ ርዝቅ ዕጨይ ምን መሸርሸር እግል ልዳፍዑ እግሎም ወበደሎት ዘሪእ እግል ልልመዶ ወምን ወክድ እት ወክድ ጎማት ሰብ መቅደረት ሐርስ እግል ሊደው ትፋነ። ሙሽተርከት እብ ጀህቶም፣ ካጥ ምን ሐይሊ ዐድ በሐልያይ እብ ውሒዝ እግል ኢልክረብ እግል ልሻርዑ ወዲብ ብነ መዳርስ ወለነቅሰ ዲብ ለአተሞ ምኖም ለልጠረብ ዶር እግል ለአትመመ ትፋነ። ስካን እዳረት ደዋይሕ አለቡ ምዴርየት ሀይኮታ፣ ምስል አንፋር ወመአሰሳት ዘሪእ ወንዋይ እተ ክምሰልሁመ፣ ሸሪከት ብናእ በሐር ቀያሕ እንዴ ተዓወነው፣ ኬዋ መዲት ካጥ ማይ ሰርጉል ሀለው። ዲበ ምዴርየት መስኡል መታብዐት ደዋይሕ ወመሻሬዕ ሰይድ ፍስሃዬ አብርሃ ዲብ ሀበየ ሐብሬ፣ ለዲብ መቅበረት ሹሀዳ ካጥ ማይ እግል ልእቴ ለሰርገል ለሀለ ወራታት ክም ተማም፣ በርናምጅ ሰደይት ዓይለት ሹሀዳ ጽቦጥ ክምሰል ሀለ ሐበረ። እብ ጀህት ብዕደት እዳረት ምዴርየት ሎጎ ዐንሰበ እበ ነዘመ ኬዋ ምን ዐዲ ወርሒ ሰብ አስክ መቀርካ ዲብ ሐድ ለልአቴ ሐድ 7 ኪሎ ሜትር ገበይ ሐድ 150 ዕጨይ ክምሰል ሸተለ ወኪል ኤሪና ሐበረ። መስኡለት ዐማር እቅትሳድ ለምዴርየት አሰይደ ኤልሳ ርስቶም ዲብ ሀበተ ሐብሬ ለዕጨይ አስክለ ዲበ ተሐዘ ደረጀት ባጽሕ ሸዐብ እግል ልራዕዩ ትላኬት። እሊ ልታበ ጸንሐኩም አክባር ቀበት ዐድ ቱ ለዐለ ሐቆለ መትዐደይት እብ አክባር ካርጅ ንምጸኩም ቱ ምስለ ጽንሖ። ነርሕብኩም ድግማን። እትፋቅየት ሰላም ሕኩመት ግብለት ሱዳን ወመትቃውመተ ዲብ ቀበት 72 ሰዓት እግል እት ፍዕል ለትውዕል አብጥሮት ዘብጥ ለብእተ እትፋቅየት ሰላም ሳብተት ዲብ ዮም 27 ዩንዮ ዲብ መዲነት ካርቱም ፈረመው። እትፋቅየት ሰላም ርኢስ ግብለት ሱዳን ሰልቫኪር ሚያርዲት፣ ናይብ ርኢስ ለዐላ ወሜርሓይ መትቃውመት ለሀላ ሪያክ ማቻር ወሜርሐት መትቃውመት ብዕዳም ክምሰል ፈረመው እተ ዒማታት አክባር እዲነ ሸርሐያ። እብ አሳስለ እትፋቅየት ዴሽ ሕኩመት ወመትቃውመት ዴሾም እግል ለአሪሞ፣ እግል ራድኢት እንሳንየት ለልሐልፍ ብካት እግል ልክሰቶ ወስጁናም ለህለው ናይ ሲያሰት ወሐርብ አሲሪን እግል ልትዐተቆ መስኢት ሀላ። እምበል እሊ አንፋር ድወል መነዘመት መንጠቀት ኢጋድ ወእትሓድ አፍሪቃ፣ ፈዓልየት እትፋቅየት አብጥሮት ዘብጥ እግል ልታብዐ ወለለትሐዜ ቅዋት እግል ለአትፈረረ ዐዙመት ቅድምት እተን ህሌት። ዲበ እትፋቅየት ለሀለ ንቃት ለዐድ መዳሊት ሕርያን እግል ልቲዴ 120 ናይ ቀደም መትዐደይ ወቅት ናይ 36 ወሬሕ ወክድ መትዐደይ ህዩ በህላ። ጀምሁርየት ግብለት ሱዳን ዲብ ሰነት 2013 ዲብ ፍንጌ ዴሽ ሕኩመት ወናይብ ርኢስ ለዐላ ሪያክ ማቻር ለኢዱ አንፋር ዴሽ ሐቆለ ቃንጸ ደግሽ ዲብ ከሳር እንሳንየት ለሰበበ ነዐር አድሕድ ክምሰል አትየት ልትአመር። ለአትፈረመት እትፋቅየት ሰላም ዲበ ሰብዕ ሰነት ዋድየት ለህሌት ደውለት አፍሪቀ ሐዳስ ሰላም እግል ትትመደድ መስኢት ክምሰል ገብእ መሐልሊን ሸርሖ ምንመ ሀለው፣ ቀደም እለ ለአትፈረመ እትፋቅያት ልሰርገል ሰበት ኢጸንሐ ደማን ክምሰል አለባመ ህዬ ፈረቶም ሻርሓም ሀለው። ሊሊት ዲብ መዲነት ናይሮቢ ኬንያ ዲበ ህሌት ዐዳገ እበ ሳደፈት ብቆ ነድ ዲብ አዳም ወማል ለድርር ሰበበ። እብ ሰበብ ለብቆት ምን ልውሕዶ 15 ነፈር መይቶት ሀለው፣ ዝያድ 70 ብዕዳም ክምሰል ጃርሐው ወአብያትመ ክምሰል ነዳ ልሸርሕ ሀላ። ብዝሓም ምነ ጀርሐው ድሙዓም ሰበት ቶም፣ ብዝሒ ማይታም እግል ልወስክ ክምሰል ቀድር ሰብ ሰልጠት ዓፍየት ለዐድ ፈረቶም ሸርሐው። ሸቃለ መቅሰነት እሳት ዝያድ ሰዓት ወሰር ሐቆ ለወደው ጅህድ ለነደ ክምሰል ራቀበው ተአመረ። አስክ እለ ሰበብ ለብቆት እሙር ይሀላ። ሩስያ ወአሜሪካ ዲበ መጽእ ወቅት ቅሩብ ልቀእ ሜርሐት ዱቅሪ እግል ሊደያ ዲብ ዮም 27 ዩንዮ አተፈቀያ። ክልኤ ለደውለት እትለ እትፋቅየት ለበጽሐያ ዲብ መዲነት ሞስኮ ናይ ክልኤ አምዕል ዝያረት ሽቅል ለወደ መስኡል አምን ወጠን አሜሪካ ጆን ቦልተን ምስል ርኢስ ቭላድሚር ፑቲን ሐቆ ለወደዩ ልቃእ ቱ። ወዚር ጆን ቦልተን ዲብ ሀበዩ ሙእተመር ሰሐፊ ቀደም ልቃእ ክልኤ ለሜርሐት ውዘራእ ካርጅየት ክልኤ ለደውለት እግል ልህደጎ ክምሰልቶም ህይ ሕቡር ሀላ። ርኢስ ፑቲን እብ ጀህቱ፣ ምስል ርኢስ ትራምፕ ለወድዩ ልቃእ ዲብ ናይ ክልኤ ለደውለት ወናይ ዐለም ጋራት አህምየት ክምሰልቡ እንዴ ሐበረ፣ መዳላዩ አከደ። ዲበ አምዕል ለሀ ዲብ መዲነት ዋሽንግተን ምስል ምስላ አተ ርኢስ ፖርቱጋል ማርሴሎ ሮቢሎ እንደ አብሐበረ ዲባ ጠወሮት ዕላቀት እቅትሳድ ወትጃረት ክምሰል ሀድገ ርኢስ ዶናልድ ትራምፕ እብ ጀህቱ፣ ምስል ርኢስ ፑቲን እግል ሊደዩ አምም ለሀላ ልቃእ ዲብ መጽእ ወርሕ ዩልዮ ዲብ መዲነት ብራስልስ ቤልጁም ሐቆ ለገብእ ወዐላ፣ ሜርሐት አንፋር ድወል ኔቶ ዲብ መዲነት ሄልሲንኪ ናይ ፊንላንድ እግል ልግባእ ክምሰል ቀድር ሕቡር ሀለ። ርኢስ ትራምፕ እብ ተውሳክ ምስል ርኢስ ፑቲን ለወድዩ ልቃእ ዲብ ሓድር ተየልል ዩክረይን፣ ደግሽ ሱርያ ወብዕድ ክልኤ ለደውለት ዲበን ተእሲር ለቡ ቀድያት ክምሰል ለህድግመ ህይ ሕቡር ሀለ። ርኢስ ትራምፕ ዐዱ ምስል ሩስያ ዕላቀት ትርድት እግል ተህሌ እግለ ክምሰል ተሐዜ ምንመ ሸርሐ፣ እብ ቀድየት ምፍጋር ጸሓይ ዩክረይን፣ ደግሽ ሶርያ ወብዕድ ጋራት ዲብ ፍንጌሀን ለሀለ መትሐዋራር ሲያሰት፣ እብ ዎሮት አው ክልኦት ልቃኣት ሜርሐት ድወል ሐል አሳሲ እግል ልርከብ ለሀለ በክት ሑድ ክምሰልቱ መሐልሊን ሸርሖም። ርኢስ ትራምፕ ምስል ርኢስ ፑቲን እግል ለአምሐብር ቀረሮቱ፣ ሩስያ እግል ልምለካ ከድመ ለዐለያ ወሰብ ሽርከት ዋሽንግተን ላተን ድወል ሙዳት ጸሓይ እግል ለአትቀጽበን ክምሰል ቀድር ለመሐልሊን ሲያሰት ለአፍህሞም። ምናተ ካትብ አምን ወጠን አሜሪከ ጆን ቦልተን ዲብ ሸርሖ፣ ብዝሓት ድወል አውሮበ ምስል ርኢስ ፑቲን ልቃኣት ወዱ ክምሰል ጸንሐው እንዴ አትፋቀደ፣ ልቃእ ክልኦት ለሜርሐት ህዬ ምኑ ለልትፈንተ ክምሰል ኢኮንመ ሀድግ ሀለ። ክልኦት ለሜርሐት መጥመጦር ዲበ ሐልፈት ወርሕ ኖቨምበር ዲብ ቬትናም ለገብአ ወዐለ አንፋር ድወል ኤስያን ወፓስፊክ ልቃኣት ዋድያም ክምሰል ዐለው ልትአመር። ከሐይሳም ወሐይሳት ኤፈ ቴሌቪዝዮን ኤረትርያ እግለ ሰዓት እለ ለዳለ አክባር ትግረይት እት ለታም ሀለ። ምስለ ተሌ በርናምጃትና ወቅት በኪት ተምነ እግልኩም።